အားလုံးပဲမင်္ဂလာပါခင်ဗျာယခုတစ်ခေါက်ဖတ်ပြခြင်းတဲ့ဇလံလေးရတော့ဆရာကြီးတကုံရွှေများရေးသားထားတဲ့တက်ခစ်တခုဆိုတဲ့ဝတ္ထုလေးကိုဖတ်ပြပေးသွားမှာဖြစ်ပါတယ်ခင်ဗျာတက်ခစ်တခုဥဒတွန်းအောင်ဒီအလွန်ပင်ရိုးသားသောသူတယောက်ဖြစ်လေရာအလောက်ကိုင်းမှလည်း၎င်း၏ရိုးသားခြင်းကိုအမိတဟဲပြု၍ယခုအချိန်နေတို့တိုင်အောင်ကြီးပွားခဲ့လေသည်နိုင်ငံချားမှလာတော့စိတ်များကိုဝယ်ယူ၍အထယ်ဝတ္ထုပြုလုပ်ရောင်းချခြင်းကြောက်ကောင်းများအယောင်းဝယ်တွင်ကော်မရှင်စားဖြစ်ဖြစ်ရောင်းဝယ်၍ပေးခြင်းအထက်မိုးကုတ်နေမှထွက်သောကြောက်များကိုနိုင်ငံချားသားများသို့ပွဲစားဖြစ်ဖြစ်ရောင်းချ၍ပေးခြင်းစသည်တို့မှဥဒတွန်းအောင်၏အလောက်ဖြစ်လေသည်ဥဒတွန်းအောင်၏အလောက်မှာတဖြည်းဖြည်းကြီးပွားခဲ့ရာကျွန်ုပ်တို့ရေးသားဖော်ပြသောအချိန်၌ကပန်းစိုးတန်းတွင်အခန်းတစ်ခန်းကိုလှခငွေ150ကျပ်များပင်ပေး၍ငှားရမ်းပြီလင်အောင်ကမ္ပဏီဟူသောအမည်ဖြင့်ကမ္ပဏီတစ်ခုကိုဖွဲ့စည်းတည်ထောင်ဖွင့်လှစ်ထားသောအချိန်ဖြစ်လေသည်မြန်မာပထိန်သေးများ၏လက်ရဖြင့်ကြောက်မျိုးမျိုးတို့ကိုလက်ကောက်ဗတိနဒောင်းစတော့အထည်လိတ်များပြုလုပ်ပြီလင်တိုက်ဆိုင်တွင်ရှိမှန်ပီတို့ကြီးငယ်များတွင်၌ခင်းကျင်းထားရှိသည့်ဖြစ်ရာအောင်ကမ္ပဏီမှာနိုင်ငံခြားသားကမ္ပဏီများနဲ့မခြားပခုံးချင်းရှင်မြိုင်ကရောင်းချလက်ရှိ၏။အောင်ကမ္ပဏီထွက်ပစ္စည်းများမှာလှုပ်ပုံကိုင်ပုံလက်ရာတည်တခြင်း၌၎င်းကြောက်တိုး၏အရေးချင်း၌၎င်းအဖိုးစားနား၌၎င်းအခြားကုမ္ပဏီများထက်အဖိုးချင်းတူညီကအမျိုးအမည်၌တာလျက်အမျိုးတူကအဖိုးနည်းလက်ရှိသောကြောင့်မြန်မာလူမျိုးသားမကနိုင်ငံခြားသားများပင်လင်လာရောက်ဝယ်ယူလက်ရှိကြကုန်၏။ဥဒတော်အောင်မှာမိမိအလောက်ကိုသာဂယုဆိုင်လျက်အခြားအပြင်အပဘဟုတုတအခြားမြင့်တို့ကိုပမာမထားသူဖြစ်လျာဥပမာအဖြစ်နိုင်ဝင်ကြီးချုပ်ဒေါက်တာပေါ့မော်ဒီဘီလမျိုးတို့တွားရောက်ဒီကိုပင်သိရှိဟန်လက္ခဏာမရှိခြင်းမိမိနှင့်ဆိုင်သောအလောက်၌ကမိတိကြောက်ဒီမိတိနေရာကထွက်၍မိများလောက်ဖိုးထိုက်တဲ့ကြောင်းအမျိုးအစားမိ၍မိများရှိကြောင်းအပြည့်အနာစာကိုမိခဲ့သို့ရှာဖွေရာကြောင်းစသည်တို့ကိုခေစီတွင်းကြပြောဆိုနိုင်၏ဥဒတော်အောင်မှာမိမိအလုံးနှင့်ပတ်သက်သောသူများကိုသာယောနောဆက်ဆံခြင်းရှိပြီလင်ရန်ကုန်မြို့ပေါ်တွင်မိသူသည်မြို့တော်ဝင်ဖြစ်သည်ကိုမျှမသိဘဲမိမိနှင့်မဆိုင်သောအလုပ်ဟု၍တဘောထားကအကြာအမြင်ဘဟုတုတလိုက်စားခြင်း၌ဝါသနာကင်းမဲ့သူတစ်ယောက်ဖြစ်လေသည်သို့တော်လည်း၎င်း၏ပစ္စည်းများမှာတနည်းတခြားဒီရေကဲ့သို့တိုးတက်လျက်ရှိလေ၏ဥဒတော်အောင်မှာပန်းစိုးတန်းတွင်တိုက်ဆိုင်ဖွင့်လှစ်ထားရှိတော်လည်းမိမိနေထိုင်သောတိုက်မှာရွှေတောင်တန်း၌ရှိနေသည့်ဖြင့်နံနက်အချိန်တွင်အလုတ်တိုက်တို့လာရောက်ပြီးလင်ညနေတိုင်းမိမိအိမ်သို့အချိန်မှန်မှန်ပြန်၏ပစ္စည်းဥစ္စာချမ်းသာကြွယ်ဝသူဖြစ်တော်လည်းကားကိုပိုင်ဝယ်မထားပဲအလုံးအရေးကြီးသောခါများ၌သာအငားမော်တော်ကားဖြင့်တွားလေရှိ၏။နေ့လည်အချိန်များ၌လည်းမိတိခါများအိမ်သို့ပြန်လေမရှိပေ။တိုက်ဆိုင်သို့ဝဲချမ်းကြည့်ရှုရန်လာရောက်ကြသောလူကြီးလူကောင်းများအားဧကန်စကားပြောရခြင်းဖြင့်နေ့စဉ်နေ့တိုင်းအချိန်ကိုကုန်လွန်ရလေ၏။လာရောက်ကြသောဧည့်သည်များမှလည်းအစိုးရရာရှိကြီးများတထေးသကြွေလူကြီးလူကောင်းများမှဆ၍လူကုန်ထံများသာများလေရာ၎င်းတို့မှာဥသာတွန်းအောင်၏ရိုးသားခြင်းကိုအထူးချီးမွမ်းကြကုန်လျက်၎င်းတို့၏ဂုံစတဲ့မှာလေတင်းတိုင်းမှွေးကျူပြီးတကယ်သို့မြို့ပေါ်တွင်ပြန့်နှံ့လျက်ရှိ၏တနေ့တော်နေ့လည်းခင်း၌ဥသာတွန်းအောင်သည်လက်ဖေးတောက်ပြီးသည့်နှင့်စေဘောလေးတလေးကိုတောက်ရှူကာမိမိကြီးပွားလျက်ရှိသောအလုတ်အကိုင်းအကြံစီအကြောင်းများကိုစဉ်းစားလျက်ရှိစဉ်တိုက်ရှိသောကားတစ်စီးဆက်ရောက်လာ၍ကားပေါ်မှအသက်30ကျော်ခန့်ရှိသောလူတစ်ယောက်သည်နောက်မှလက်စဲတလုံးကိုကန်၍လိုက်လာတော့တငယ်တယောက်နဲ့တူကားပေါ်မှဆင်းခဲ့ပြီးနောက်အောင်ကမ္ပဏီတိုက်ထဲသို့ဝင်သွားလေ၏ထို့သူမှာမန္တလေးအစိမ်းနုရောင်ပစိုးတောင်ရှိမိခိုးရောင်တက်ကလက်ရင်ဖုံးအင်းကြီးပန်းနုရောင်ခေါင်းပေါင်းစသည်တို့ဖြင့်တိုက်မြိုက်ခန်းနားစွာဝတ်စားထားသည့်ဖြစ်ရာရုပ်ရည်အားဖြင့်၎င်းအတွင်အပြင်အားဖြင့်၎င်းအခိုင်းစီနောက်လိုက်တယောက်လဲပါတီကိုထောက်ချင်ခြင်းအားဖြင့်၎င်းလူကုန်တန်တယောက်ဖြင့်ဟန်လက္ခဏာရှိ၏ထိုသူ၏ညာဖက်လက်မှမူကားလက်ဖျားကလေးများမှတံတောင်စစ်တို့တိုင်အောင်ပတ်တီးများစည်း၍ထားပြီးလင်အဝတ်တစ်ခုဖြင့်လက်ကိုလဲပင်မှတိုင်း၍ထားလေ၏တိုက်တွင်းရှိဆေးရည်များသည်၎င်းအားတူထက်ငါနှုတ်ဆက်ခုံငင်ကြလျက်ကိစ္စကိုမေးမြန်းကြလျာ၎င်းကစိန်ထဲနှဲငယ်လိုရှိ၍လာရောက်ကြောင်း
但廖勇嘛变表比脸，武大中昂西也是外头宅宅大要的人。武大中昂嘛，外头面包转，老哥比俺比了面皮的宅，你也摊开面骨，刚没说比比脸。那刚好对，那配一那毛面骨，又开始眼泪，这是问啊，阿妹背来的人。那刚那武大中昂嘞，表现那面那皮，背那来毛，把面露西露几把的嘞。这种生态里面的那六千六百个面，白露太没有来毛人。生产地的时候呢，来个的工了六七百来个面，一百四面毛，一百四面。那刚那五大中行嘞，十一毛等我考虑，满皮多的苦菜嘛，生产地多少呢？生来个那工个，头有些比脸，头都阿偏嘞，生老面偏没细心照顾了搞。来呀，一高毛对着经过了搞，阿喵喵奇妙个。格地把微博端订阅，别打来西里呀！生态面的格地把那博端，得配配到脸，咱们要那小农家，标标别别到把来西里。啊，今天俺个不那么要了毛，生啊东啊来你的，啊爸啊玩来你的，米来搞呢，来呀来对得比，帮你呀来三来片。今朝来大家俺个都不开家家呗，没家呗你把我们拉毛耶？地铁哈，啊，一般个路条，偶尔也路大忙耶。是因为东亚比比大，那为咩都要加个，啊呀，小比多个表演咯，都看面嘛，不就那那呗？是因为个收看多也少嘞。再比无疑，今朝看到对比的报价你大呗，今朝没嘛呢，对多嘛呗，看面，今朝没嘛个，啊大飘飘，白明白白个看面，可悲可悲吧，罗忙耶。奶奶你们刚路他给要把这个面那边面就能为多少谁在家嘛吧呗谁给我们乱那毛第一年的鱼吧鱼大哥的后把这个面阿婆哥不老他嘛这个面毛路路路哥阿婆哥没你不没路把我毛我也多个人不知道这个面那边面在家里面嘛他阿婆面里面骗谁谁也刚路路这个面慢慢的毛多多我也跟你出来比心满人阿婆苗来说了便有开了不干这那边没好啦。这那边的个苗阿婆过的没事吧咯。我打中行嘞按说的古天嘛声音少的欧古烂了小会比闹开烂片十古的月不准多吃月来搞来个嘛得谁家的大大苗是月得家的脸得样阿在农苗他脸秘密嘛苗说接触没事着。新楼面过来，一边阿那啥好远，这兄弟阿们先将表叔比邻，套阿爷面阿熟悉哩呀，闹手内套里阿内热带家里，新来个个热带比闹，得盼新界的个热山家边呀，阿当年年工表叔家比邻，得套内热带边里，那段阿为是他老土地，新来个内新界里的中午热带比闹。妹妹闹个巴多，阿谁敢等你哩啊？那说的也一个，妹妹趁有拉开眼，阿妹比比多，这也一个盼来比哩。阿对嘛的谁在呢？俺这的十个名，我大名个，五大中奥是外包都订阅写多哩。我名嘛，叔叔帮掏钞样俺在心里的。那搞闹偷渡嘞，我罗爹的呢？看我阿单家三大比闹，嗨，阿库嘛瓜家大白乌耶。卡里嘎的爷爷哎妈没见一开胃生来个个汤里呀生姐的个的汤子多那哭帮那汤里呀我可没我是要老罗你的我可没应该变命我有老妈呗嘿毛说应该变来恩贵没妈妈是妈的汤多比当起贵萨克里的叫那叫起来恩妈宝贝呀哎里好大呗嘿咱那个的牌子多的卡瓜家变你爸比偷看武大东王嘞，三月多个月，毛啥就被伊来把门，毛路西达来表吧。一口山内拉住个，我的长臂来把路大几把个命，我讲咯，是要老路来把呗。那位妹，来嘛嘞，奶奶东家里个心里的来个命，那妹的把路太破没路把乌。来讲表弟在伊边闹，伊边边忙，没有么的，只能那妹里个咯，熬个伊来把乌个命，表吧毛。毛大中昂那个面，哦，我那面呢嘟嘟巴个啦，哦，我那面呢就那那面六八百啦，好的毛，干一比八比，结束的嘛那个面，阿那是骗你八比，
好的了嘛，苦难帮你的，那哪是比个嘛？地油嘎对，今朝困又比阳光亮丽呀啦呗。今朝片地油嘎对，生命嘞热了吧比个嘛？毛困又比白忙你的嘞，干点嘛单下比你呀吧的个嘛？毛阿没有啦，我阿应该给开搞那呗，大家莫鸡巴的呗，听嘛夜里，特别嘞么听嘛嘞午夜。亚的拉卡里点阿些个，他们啥样用奶奶洗的吧？没嘛拍个阿们亚的别洗哩个，阿去看亚路，地路为难吃难的吧个咩？没嘛个半票个，十多天都没个咩？来搞那毛手拍都来远，嘿毛手，拍呀！地啥月个哩？没嘛嘛有变喏？慢吧，我亚人这里为亚奶奶拉开把关，慢吧拍呀！来嘛，别咩没为奶咯，谁吃吧拍呀？那我奶奶看面家多卡，毛手的偏要拉远，为啥个这样的生气个？没有欧毛大多啊，比利呀！嘿，毛手，这些人那样都要铺路，把比路特别没有开的来过。妈妈哩没欺负的皮啊，俺安说他妈没欺负啦，没欺负皮啊，安说他妈面子白过，一过十八岁了。来搞那，没有欧毛大多啊嘞。妹妹为了身体面子，阿对先去爱态度，第一下做特别多。那妹妹那么个没大没事耶，爱态嘛，卫生个好。妹妹那么把到隔壁里的吃过头月，带新乌达东昂阿比利。来讲隔壁里宝瑞，我养门片，毛达东昂比阿苗欧半票苗户，一大把犀利的。乌达东昂嘞，妹妹带在内，那阿生的片，我有把米交内的瓜。一口喂有多多，阿太面奶奶抽烟必须多开把个，阿卡麦必须背把米长面个，表示马家来哩。头年伢奶奶乌达东昂的，阿老大哥背边头，印度变拉开呀，印度没有米，这也差不多。一口内部奶，新来个宝妈，阿奶手面为奶呀，新接的阿老宝妈，阿面为的呀也是比偏远。一口盖住卢公他面呢，没水泼下去嘛。妹妹裹脚着，龙刷边高里刷后，懒得小龙先杀鱼拉开来。印度要多卡，乌达东奥伊妹妈多面的，妹妹伊要家啊，可以乌脚漂亮，外头面个烂鱼就来。乌达东奥的表现那面那片，第个那道对比还加开了白面伊，受伤冒险，就表在新来盖里呢。新接的时候，他看着养了一笔，我来冷眼下来的，多个员工那边看到你的，秒掉个外道脸，高马脸型，那点屁眼，我这场又开哪个，怕露不露脸？武大中奥的，等那满意大笔的个都暗暗等脸，把我这场嘞，等俺第二个路边，新阿又开哪里？三月里不马上，新来一年一来的嘞，后表叔个多面的。你那个也许多三月个那个头月表里，头个五大中行嘞，不是个哈个，面老面漂亮。嗨，这卡片过桥那边面有，呼，你那个皮皮开到啊朝阳面个，偏远表叔到看嘛，你们阿娘都嘛，阿雷米江地家也比邻，高清也远，你家也离多得哩。好个吧，个咩？今年立马呗，下雨的公司面积大差嘞。在开的口说的，为土生人类，必送多把米给伢。那是没有阿龙哥，接受伢几辈的马来给伢。一口的靠拍表情的生人类呀罗，下级的公司伢几大差的，被那干说的为土生人类哥拍表比多马皮巴来给伢。被那干，一秒一说到毛老的，包大包大，连马路没有偏远，一在那走马路，阿龙有的干山都掉皮的。干过阿林，用基督教么好钱？干高月亚的，干高月阿他庙的，干高月潘西亚米的好多是干庙古，家亚有庙呢，龙山南卡勒西都得要批里的。毛拉乌马，英里巴达西丹庙的奥面多嘞，三亚亚西吉庙古，盖亚青亚批了高，妹妹阿老古，表妹婆亚吉的姑姑奥美噶，西阿特丹说老干开的批的叫。一秒也随奥利布阿妈，马家那边阿丹都得了，因说照片都要拉开来的。每天那样那么做，让我写多表情，没说么那多老拉些钱多的。每天老干阿江西么说，奥面也撇的后，又啥开的单？
มาหลาอุกูรันพันซีมีดอมฮูโรมามีดีขามยาช่วยช่วยเต็มมาแค่ดีมิชิเบอัตามยาเอาเมียนดีดาลินสิเคลีตัวพี่ยากาตะขาดเย่มาหลาอุดีมีมีกูรันวิริยาไซทวีพันซียาสิเคโตอามูกามยากูแล้วยาชิมยาอาจาสิเย่วันพ่อเปียวสุลีสิเลดี ละก้าวอีละอยากสิเลี้ยวพี่โตอยากสวยอมมองหน้าเต็มสุดมาเป็นยานยานในละก้าวแล้วเราวิริยานในละก้าวเนี่ยพี่หนูเดียวมาหกชีมองหน้าเดี๋ยวมาไอเอเอาเมียบินเอาเชี่ยมิวพัดด้วยอมูทั้งแค่เดี๋ยวมามาจ้าหน้าเดี๋ยวโตเลยละก้าวอีทั้งแม่โตเนี่ยสวยเนี่ยสามยากุละก้าวเย็นโตตัดดีมากุละก้าวอัตยาสิจิมยาอีชิมวันเชิงกูขันยาดพี่มาจ้ามีเป็นอิสวัตโตยาทุโต ตัวเด็กชิมิเป็นเลมิฮูเชี่ยมยอลเลนเชียมยาสวาชิโตอายาชิเลเดียวพิลีดีตัวโตละก้าวอีตัวเด็กจิงกูเป็นเป็นตาสีเวชาโตอายาดกุมาอัตยาชิจิมยาอาอัลลงอจูอายุเดมบีเบคัมมันแม่ไคเอเอเนทันชิมพิลีดีมองหน้าเดมากันเดียกูอัตโตเป็นยองจิรูเดียวพิเวอามูมยากูมิมิกูรันวิริยาไซโตบีพันซีโตเลช่วยช่วยเต็มใบตัวโตขามยา การจ้างพี่อาดีหุยเลก้าการมาเกาหลีพี่อาดีหุยเลก้ายูซาเลชีตัวพี่ยากามองหน้าเดนเน่มองหน้าอุดมาอีเจ้าเนี่ยเป็นตัวยุ่ยสกาเปียวโรคามยาด้วยมีดีคำสู้แต่พัดแลนชีนี่แค่เลยดีตัวโตเลก้าโนมาเงี้ยเสงาเป็นเจ้าเนี่ยเป็นตัวเงี้ยเชียร์พี่จารีได้อิสเปดอนเนี่ยยิ้มยูอุปีพี่โตเลยพัดเลยตะเกียงยอดเวนี่ทายเลชี แต่ในตอนนั้นอินสเปกเตอร์มองหน้าอุดีแต่เดี๋ยวโมซาเนตุตัวยาวกาอเมริกูกูพันซีชาวพยามีพิยาในเรื่องนั้นในเช่นด้วยมิมิเอเบเบนออสตินกาเลนเน่โมซาพัตุมองหน้าเดนเน่ดีกว่าแต่เป็นมองยากูบาคอยช่วยเขลี่ยจวัดจีเอโนยาโดคาอาจูจางกูเปียบินเอาแต่จีกูบาคอบิลินปีมาเป่าข้องโนตัวโตแลนเน่โมซาแลนส่งด้วยสองสายกาชินิจารี แต่เดินไปหลายชั่วโมงโมซาอยู่มาเตียวเดียวดีปีเป่าเขาแล้วมาจีดันเป็นทวีย์ย่านในลีนายด้วยลาเล่มีหูโตแต่เดินพี่เลยดีตัวพี่ยุ่ยมองหน้าอุดียูอาจจะจีกูบาแล้วส่งนกขอบิลีโมซาป้องทะเลเป่าเขาว่าที่กันพันมาลาโตโมโดเบสกามยากุลกาวเนียนเล็กเลี้ยงยากุลกาวเยสิเล่เตียวลุยมิวพันเลี้ยงยากุชาบุลี แต่ยูลุยมิวดามก้าเตียวเนคัสเซนตุโดยามามยากุเป็นชาวพื้นเลชิจายามีดูทางกามยาแต่ส่งเดียมาตุยาเบกงตรีชีอาชูลูจิลูกามยากุชาวพื้นมีดพีมาลาอุดีวันเนบะจังพีตั้งบันยุเป็นลุยายีตัวนายเชมยาซายุลาตมยาโดเบสกามยาไพรเวกามยามีเลมยาดูกูเซซัสวาชาวพื้นเลชิยานานายทูบิโดเลแต่ส่งเดียจังมาทูดิเน ชาวพื้นดูมีมาเสียเปียสับพี่ยุ่ยลาเลยเป็นอะไรกูลาดีงานอะไรทุบบีบีบีจุดดอกเสียพี่ยุ่ยลาบีชาลีบีกูเดียดได้ชาวมาบ่กันก้อนยังตุยก้อนมาเองขมยามาพี่เป็นยังมาสู่กันจีบีกันกูจีอากูนี่ลูจุดดอกลูกมาพี่บุกลาดีถ้าก็รู้วิญญาณเสียบีชาวพื้นลูมาไม่ตุยกันกูไปใช้ยามาไม่เข้าลาบี อาญาชินยาดูดีเดี๋ยวเนี่ยเดียวอาตายกันเปียวสุเลชิยางานไหนคุยดีเนี่ยแล้วส่งมาโมซาอยู่เพื่อตัวแต่พี่ๆชาวเขจารีทุกเช้ามาเนวินลู่นี้บีพี่ยุ่ยอันเอาไปต่อยุติชาวดีเวินลู่เสดอเนียงด้วยนี่ว่าโตอายังกูสาวเล่แต่มีว่าพี่จีนูไปกังบีปีเป่าข้องแล้วเดชาวนายเล่เบสกามยาดีขยี้แต่มีอากูเต็นสังกาเนวินลู่บีพี่ยุ่ยอาเปียนเมาเนี่ยเลชิจากุย แล้วส่งมาตะโคตาตาเล่าตัวมีเลยโตท่านโตเล็กคู่โตยาวยิ่งโตตันโตเวงว่าไหนแต่ยูเดียวดีอากองเดียขมยาชิโตเปย์มีอากูเมาหนึ่งกาพี่แล้วแบบโตเชี่ยชูลาเลชิดิโกเชียนสายด้วยชิยาเลยโตคาเชี่ยมีอากูเมาหน้าเด่นดีเมาหน้าอูอาลองพียงโลดีเล็กหน้าพี่เปียวเลยการเลี้ยงกูลาอูขมยาเปียวเดียวเดียวกูด้วยบีโกบีชาลีบีชายาเลยเหมือนเสียยี่ เจ้าดอกมันเหนียวการดีจีเดี๋ยวกูตัดท่าเสมาบ้างเป็นเจ้าหญิงลาโตเดี๋ยวมาอันลูกเขาเนี่ยเป็นสาววิสาเลชีดีพี่ยาชาวต่างตาดามยาชีโตวันลงติดติดตลงกูประคองหมอดเวนแทนเลชีเลย
အရာရှိများနဲ့တကွရွာတကြီးသည်တရုတ်ကိုရက်စီပြီးနောက်၎င်း၏ဝတ်စားများထဲ၌၎င်းကိုပေါ်၌၎င်းအနှံ့ပြားရှာဖွေလက်ရှိကြကုန်၏တရုတ်၏ခါတွင်ပတ်၍လာသောခပတ်ထဲမှဒင်းငါးနှစ်ပြားနှင့်မှတ်စေတစ်စေးအပြင်အခြားတစ်စုံတစ်ရာမတွေ့ရချေမောင်လာဦး၏တပည့်မောင်မြသည်မောင်လာဦး၏အမိန့်ဖြင့်တရုတ်ဘဲမောင်၏လာသောဝက်လုံးကလေးကိုပင်မတင်ကာ၍ဓာအဖြစ်ခွဲကာရှာဖွေလေ၏သို့သောတစုံတရားမျှမတွေ့ရချေရှာဖွေသူများမှလက်လျှော့ကြပြီဖြစ်၍တရုတ်လည်းတရုတ်ဘာသာဖြင့်မိတွန်းတောက်တီးကာထိုမှဤမှပြေးလွှားပြန်တန်းလဲရှိသောမိမိဘဲများကိုစုယုံပြီးလင်ဆက်လက်မောင်းနှင်၍သွားလီတော်၏မောင်လှတင်သည်ပြီမှထွက်လာစဉ်နေလဲစားလက်ဖက်ရည်ကိုမျှမတောက်ခဲ့ရသေးသည့်ဖြင့်အတော်ပင်ဆာလောင်လဲရှိလျာတကြီးအိမ်တို့ရောက်မှပင်ချက်တကောင်ကိုဝယ်၍ချက်စီတော်မူဟုစိတ်ကူးလည်းရှိလေ၏ထိုအကြောင်းကိုမောင်မြအားတိုင်ပင်လျာမောင်မြကချက်သားထက်ဘဲသာမကောင်းဘူးလားဆရာတော့မှဘဲကလာပြီးဘဲရမလဲမောင်မြရဲ့ကျွန်တော်ညံရပြီဆရာကြီးဘာလဲကွယ်အခုတင်ကတရုတ်နောက်ကိုလိုက်ပြီးတကောင်တောင်းမယ်ဆရာပေးပါလိမ့်မယ်ကွယ်အလိုလိုမှတို့ကိုအမြင်ကပ်ပြီးသွားတာမင်းသွားတောင်းလို့မှရိုက်ပြီးမလှုပ်ရင်ကံကောင်းဖို့ကွယ်ဒါဖြစ်ဝယ်မယ်ဆရာဝယ်ချီလေကွယ်မောင်မြသည်ရင်မျိုးအောင်မောင်လှတင်ထုတ်ပေးလိုက်သောဒင်းငါးတပြားကိုယူပြီးလင်မနီးမဝေးရောက်၍သွားပြီဖြစ်သောဘဲကြောင့်သာတရုတ်နောက်သို့လှင်မြန်စွာပြေး၍လိုက်လေ၏မောင်လှတင်နှင့်မောင်လာဦးတို့သည်တကြီးအိမ်တို့ရောက်လာကြသောအခါမောင်မြသည်ဘဲတကောင်ပိုက်၍ပြန်လာခဲ့ပြီဖြစ်ရကမောင်လှတင်မှာထမင်းစာလာပြီဖြစ်၍အထူးဝမ်းမြောက်လဲဘယ်လောက်ပေးခဲ့ရသလဲဟေးမောင်မြတပြားမှမပေးခဲ့ရဘူးဇာဟေးမင်းဘယ်နဲ့လောက်ခဲ့ရတာလဲဟေးလိုက်ဝဲတာမရဘူးဇာကျွန်တော်တကြက်ပေးတာတောင်မရောဘူးဇာရဲ့အင်မတန်မှဟန်ကြီးပန်ကြီးလောက်တယ်ဇာဒါနဲ့ဝဲလို့မရတော့ကျွန်တော်လည်းပြန်ချင်းရောင်ဆောင်ပြီးနောက်ပိုင်းကနေတကောင်တုတ်လာခဲ့တယ်ဇာဤကွယ်ဘယ်လိုပဲရရဖို့ခွေးကြိုက်လိုပဲရရဒုတ်ပြစ်လိုပဲရရအတူတူပါပဲကွယ်ကိုင်းချက်ပြီတော့ဟိငါတော့စာလာပြီမောင်မြသည်ဘဲကိုဖြတ်ရင်မိဖို့ထဲသို့ဝင်သွားလေ၏တခဏမျှကြလင်ဆရာကြီးဆရာဆရာလက်ဆက်တတော့ဒီလိုကိုဆရာရဲ့ကြည်စမ်းမအောင်ဆရာဟုဟဲ့ဩကအမွေးမနှုတ်ရသေးသောဘဲကောင်ကြီးကိုကင်လျက်အိမ်ရှိသို့ပြေးထွက်လာလေ၏အိမ်ရှိခန်းတို့ရောက်၍အိမ်ရှိရှိလူများသည်မောင်မြလက်မဘဲကိုဝိုင်းအောင်ကြည့်ရှုကြရာဘဲ၏အတောင်တစ်ဖက်တစ်ချက်အောက်တွင်အချီကျိုးလေးဖြင့်တိုင်းလျက်ငါးမူသားခန့်ရှိဘင်းကိုအပြားကလေးပြုတ်လောက်ကတေချာစွာတုံအောင်၍ခြိထားသည်ကိုထူးဆန်းစွာတွေ့ကြရလေ၏ထိုကမောင်လာဦးနှင့်မောင်လှတင်တို့သည်အဝတ်အစားကိုလှင်မြန်စွာဝတ်ပြီးလင်မြင်ကောင်းသောရထားလေးတစ်စီးကိုတကြီးအားငှားစီ၍ဘဲကြောင်သောတေးဥနောက်သို့လိုက်ကြရာပြည်မျိုးတို့တွင်ဖျားကြီးဖျား၏အနောက်ဘက်မိရထားလန်းတံတားကျော်တွင်မှီလေ၏၎င်းနောက်တရုတ်နှင့်တကွဘဲအားလုံးကိုပါဖမ်းဆီးပြီးလင်တရားခတ်မြသောဘဲတို့ကိုအရက်လူကြီးများနှင့်ရှာဖွေရာအကောင်တိုင်း၌ပင်အတောင်နှဖက်၏အောက်၌အချီကျိုးလေးများဖြင့်တေချာစွာချီနှောင်၍ထားသောဘိန်းများကိုတွေ့ရလေ၏တရုတ်ကိုမြို့မှဌာနသို့ပို့လိုက်ပြီးလင်အိမ်တို့ရောက်၍ညစာစားတော့ပြီးတော့ကမောင်လှတင်လဲစီးကရက်တလိတ်ကိုမင်းညိပြီးနောက်မောင်လှဦးဟာဘဲနဲ့လဲဆရာကြီးနေရာတိုင်းမှာကြီးညံရှိရင်မိလိုက်မယ်မထင်နဲ့နော်တေယုတ်ဟာဘယ်လောက်များလှုပ်ဖို့ကောင်းသလဲနှုတ်ပေမဲ့မိချင်မိလာတော့မောင်မြကိုချုပ်ကဘဲအဝယ်လှုပ်မိတယ်ပြီးတော့ကံအားလို့ဆိုတာဘဲရလာတယ်ဒါကြောင့်သာခမရတို့ချုပ်တို့အလွယ်တကူဖမ်းမိတယ်မဟုတ်လားဗျာကိုင်းလီခမရဘာပြောချင်သေးသလဲမပြောတော့ပါဘူးဗျာကိုလာတင်ခမားပဲအနိုင်ယူပါတော့ဟုတ်ကဲ့ပါခမားဒီနေရာလေးမှာပဲဆရာကြီးတကုံရှင်များရေးသားထားတဲ့ဘိန်းနဲ့ကန်းဆိုတဲ့ဝိတ္ထုဇလံလေးပြီးဆုံးလို့တော့ပါပြီခမားနားဆင်ပေးသူအားလုံးကိုကျေးဇူးများကြီးပဲတင်ပါတယ်ခမား